ཡ་ཇུ་ལེ་ཚང་མ་ལ། གུཌ་མོར་ནིང་། སད་སི་རི་ཨ་ཀལ། སཱ་ལམ་ཨ་ལེ་ཀུམ། ཏེ་ནེ་ངའི་བི་ཌིའོ་གཟིགས་མཁན་ཚང་མ་བརྙན་ཐུང་ཅིག་དག་ས་གཟིགས་འབུལ་ལ་ཕུལ་ལེད། ཏེ་ནེ་ངའི་ཉམ་པོ་ཉམ་པོ་ཏེ་ནེ་ངའི་རུ་ཁེ་ཞིག་ཞུ་བ་ཞིག་ཕུལ་དགོས་ཤེས་ཁག་ཅན་ཨིན། ཅི་ཡ་ཟེར་ན་ང་ཞའི་དྲུ་བིང་ཡུལ་ལ་ཏེ་ནེ་ལིང་ཤེད་ན་ཉི་མ་གཅིག་གི་ལམ་གཅིག་ཨིན་ནོག། སྔན་མ་ཉི་མ་གཉིས་སི་ལམ་ཨིན་ནོག། དང་དེ་ཉི་མ་གཅིག་ཟེར་ད་མ་ལམ་བོ་སླེབས་པ་སང་ན་ཟུག་ཞིག་ཉི་མ་ཉི་མོ་རིག་སོང་ཟེར་ནོག། ཨིན་ནའང་དག་ས་ཁ་བཏང་སེ་ལམ་འགག་སེ་ནོག་ཡ་ལེ། དག་ས་སིང་གེ་ལ་ལོག་ཚང་མའང་འགག་སེ་ཡོད། ད་སམ་སམ་རི་ཚོ་རག་དང་ཕོན་ག་ནེ་ཀྲུ་ཀྲུ་ཕོན་པོ་དེ་མེ་ཡ་འགྲུལ་མི་ནུག། བར་བར་འགྲུལ་བར་འགྲུལ་མི་ནུག། དེ་ཕི་ཡ་ཏེ་ནེ་དེ་བོ་དང་ཁོ་ཊེག་ནོ་ལོ་ཇི་མི་ཤིན་འཕྲུལ་འཁོར་ལ་ལ་ང་ཅ་ཅང་ཞུ་ཐུབ་ཅེས་ཤིག་མི་ནོག་ཡ་ལེ། བ་རག་རེ་རྒྱལ་བ་འགྲུལ་ལེ་འགྲོ་ར་འགྲུལ་མེད་འགྲོ་ཡ་ལེ། དེ་རིང་ཇན་ཝ་རི་ 29, 29 ཨིན་ན་སམ་མག། སོ་རི་དེ་ཡང་འགྲོ་ནོར་འཁྲུལ་ཡོད་ན་དགོངས་པ་སལ་མཛད། 29 ཨིན་ན་སམ་སམ་རི་ཡོད། དེ་རིང་ཏེ་ནེ་དེ་ཞག་པོ་ལ་དེ་རིང་བི་ཌིའོ་ཅོས་སེ་བརྙན་ཐུང་པོ་ངེ་ཞ་ཏེ་ནེ་ངའི་བི་ཌིའོ་གཟིགས་མཁན་ཚང་མ་སྙན་ལམ་ཚུགས་པ་ཕུལ་ལེད། ཏེ་ནེ་ཁ་ཙམ་ཞིག་བཏང་སེ་ནོག་ཟེར་དང་དང་པོ་དང་པོ་ཁ་གི་ནེ་འགོ་འཛུགས་ཅོས་ཏང་། ཏེ་ནེ་ཁ་བཏང་སེ་ནོག་དྲུ་བིང་ལ་སྔན་ན་ཁ་ཙ་པིག་ཙ་པིག་ཡང་དེ་ཞག་ལོ་སར་རེ་སང་སྔན་ནེ་ཁ་ཙ་པིག་ཙ་པིག་བཏང་སེ་ནོག་ཡ་ལེ། དོ་ཙམ་ཞིག་བཏང་ཨིན་ཅི་གཉིས་བཏང་ས་གསུམ་བཏང་བཞི་བཏང་ཅང་ང་དོ་ཞུ་ཐུབ་ཅེས་མི་ནོག། དེ་ད་སམ་བར་རི་ནང་ང་ཆེན་ཅིག་ཁ་བཏང་ཞེ་ལེ་ང་སླེབས་སེ་ན། ཏེ་ནེ་དང་ཇན་ཝ་རི་ནང་དང་ཁ་རྩང་ཞག་པོ་ཡང་ཆེན་ཅིག་བཏང་སེ་ཡོད་ལེ་ཁ། ཏེ་སྔན་མ་ན་སྤེ་ཏེ་ཁ་མ་ན་སྐམ་བཏང་སོང་ཡ་ལེ། ཏེ་སྐམ་བཏང་པ་སང་ན་ད་ཨི་ཟུག་ཞིག་གི་ད་དེ་བི་ཌིའོ་ཏེ་ནེ་ཏེ་ཞུ་བ་ཏེ་ཨིན། ཁ་བཏང་ན་ང་ཅ་ངེ་ཅ་མོལ་ལེ་རུ་པ་ཅིག་ཅི་ཅོ་ནེ་ང་ཅ་ཁ་བཏང་ན་མ་བཏང་ན་ཅི་ཅོ་ཟེར་ཅང་ཏེ་སྔན་མའི་བསམ་ཚུལ་ཅིག་ཆེན་སྔན་མ་ཁ་མང་པོ་བཏང་དང་དེ་དུས་ལ་ཇན་ཝ་རི་དེ་ནང་ང་ཏེ་ནེ་ཕུད་གཉིས་ཚུགས་པ་ཁ་བཏང་ནོག་ཡ་ལེ། ད་ད་ལོ་ཀུན་ཕུད་གཅིག་སླེབས་པ་ནང་མོ་ཏེ་བ་སང་ཉུང་ཙེ་སླེབས་པ། ཏེ་ནེ་དེ་ཁ་བང་མ་ན་དང་དེ་ར་ཤན་ཙོགས་ཤིག་གྱུར་སོང་སེ་ཅི་འདུག་སམ་སམ་རི་ཚོ་རག་ཡ་ལེ། ཏེ་ཚང་མའི་སང་མུ་ད་ཏེ་ནེ་ངའི་རུ་ཀེས་པོ་དོ་ཨིན། ཏེ་ནེ་སི་མོ་ས་བ་ལེ་སི་མོ་ས་བ་རུ་ཀེས་ཨིན། མི་ཅི་མི་ཌི་ཀལ་ཨོ་ཕི་སར་ཨབ་སབ་ཉེ་རང་རུ་ཀེས་ཨིན། ཏེ་ནེ་ཏེ་ན་ཙོགས་ལ་ཧས་པ་ཏལ་ལི་ཡང་འུ་སོང་ཆེན་མོ་ཀྱོག། ཏེ་ནེ་ཧེཌ་ཌི་པཱརཊ་མེནཊ་ཟེར་ཤེས་མེད་ན། ཏེ་ཁོང་ང་ཐུགས་རྗེ་ཆེ་ཞུས། ཏེ་ནེ་ཚང་མའི་སང་ཏེ་ག་ན་ད་ང་ཚང་མ་སྔ་ལ་ཟེར་ཆ་ནོག་པ་ཨིན་ཏང་ད་མགོ་ལོག་པ་སོང་ཨིན་ན་ཆ་ཅུག། ཏེ་ནེ་བི་མོ་སབ་ཉེ་རང་རུ་ཀེས་ཨིན་ཇུ་ལེ་ཐུགས་རྗེ་ཆེ། ཏེ་ངེ་ཞ་སྔན་མ་ན་ང་བི་ཌིའོ་ཞིག་ག་སན་ཏེ་འགྲོ་གཟིགས་སེ་འགྲོ་ཡ་ཚོར་ཏེ་འགྲོ་ལེ། ཏེ་ནེ་དཔོན་པོའི་སྙན་ལམ་ཚུགས་པ་ཚོར་ཏེ་འགྲོ་སན་ཏེ་ཡོད་འགྲོ་ཡ་ལེ། ཏེ་ནེ་དཔོན་པོའི་སྙན་ལམ་ཚུགས་པ་མ་འཕྲོད་པ་ན་དེ་རིང་ཡང་མགོ་མ་ན་ང་བི་ཌིའོ་ཅོ་ཅེས་མག་ས་པོ་དོ་ཨིན། ང་ཅི་དྲུ་བིང་ལ་ཏེ་ནེ་ཨམ་ཆི་སྒོ་འཛོམས་འདུག་ཡ་ལེ། ཨམ་ཆི་ཅི་ཡ་སྒོ་འཛོམས་འདུག། ཨམ་ཆི་སློབ་སྦྱོང་ཅོ་མཁན་ཅིག་ཡོད། གཞོན་ནུ་ཞིག་ཡོད། ཁོ་ལོ་གསུམ་ཞིག་ཀོ་ལེཇ་ན་སློབ་སྦྱོང་ཊེ་ནིང་བཟོས་པིན། ད་དོ་ག་ཟུག་ཊེ་ནིང་སུའི་ཕྱོགས་ན་ཅོས་སེ་པིན་ང་དོ་ཁྱད་མཚར་ཅིག་ཙ་པིག་ཏན་ཏན་ཅོས་སེ་མིན་ང་ཞུ་ཐུབ་ཅེས་མི་ནོག། ཨེལ་ཨེམ་པི་ཕྱོགས་ཤིག་ན་ཨིན་ན་ཡང་ག་ཌི་པཱརཊ་མེནཊ་ཅིག་ན་དོ་ཌི་པཱརཊ་མེནཊ་ཅིག་ས་ལེ་ང་ཅི་དོ་སློབ་སྦྱོང་བ་ཁྱེར་རེ་ས་ལེ་པིན། དོ་སལ་ཅེས་པོ་ལ་ནན་ཅེས་པོ་ལ་ཐུགས་རྗེ་ཆེ། གཞུང་སེར་ཀ་ལ་ཐུགས་རྗེ་ཆེ་ཞུས། དག་ས་གཞུང་སེར་ཀ་ལ་ཏེ་མེ་ཌི་ཀལ་ཨོ་ཕི་སར་ཚང་མ་ལ་ཐུགས་རྗེ་ཆེ་ཞུས། ཏེ་ན་ཙོགས་ལ་ཏེ་ནེ་ང་ཏང་གསོ་བ་རིག་པའི་དཔོན་པོ་པདྨ་འགྱུར་མེད་མ་ཁོང་མཚན་པོ་པདྨ་འགྱུར་མེད་མོལ་ལེ་ཏེ་ས་མ་ནོར་འཁྲུལ་ཡོད་ན་དགོངས་པ་སལ་ལེ། ཏེ་པདྨ་འགྱུར་མེད་ཉེ་རང་ཅིབ་ཨོ་ཕི་སར་བཞུགས་སེ་ནོག། ཉེ་རང་ཐུགས་རྗེ་ཆེ། ང་བཀྲ་ཤིས་ཡུ་ཊུབ་པའི་ཕྱོགས་ན་ང་ཅ་ཨམ་ཆི་སྒོ་འཛོམས་འདུག་ཡ་ལེ། ཡང་ན་ནི་ང་ཅ་ཨམ་ཆི་སྤེ་ར་གཉིས་ཡ་ལེ། ཡང་ན་ནི་ང་ཅ་ཨམ་ཆི་དག་ས་ང་ཞི་ཡུལ་ལ་ཀ་ནེ་ཨམ་ཆི་ལ་སློབ་སྦྱོང་ཐོན་ནེ་ཀན་པོ་ལ་ངེ་ཞ་མང་ཉུང་ཅིག་རོགས་ཤིག་མ་ན་ངེ་ཞ་ལེ་ན་ཉིས་ལྡབ་པོ་ས་ལེ་འདུག་ལ་རྐྱང་ལྡབ་ཅིག་ས་ན་ཉན་ཆ་མེད་ནོག། ང་བསམ་ཚུལ་ཅིག་བཤད་དེ་ངེ་ཞ་ཐུགས་དགོངས་པ་ཐུགས་ཁྲོ་ཆེ་མ་མ་སྦུར་སོང་སེ་དེ་རིང་ཆམ་པ་ཡོང་ནད་ཡོང་མ་ན་ཚ་ནད་མ་ན་ཁོག་ཆ་ཕུ་སྐྱོང་ཆ་ཅི་ཐོང་འདུག་ལྷུང་ཡིན་ན་ཅི་ཅང་པ་ད་མ་སོང་ཡ། དེ་ཟུག་ཅིག་ཀ་ཏེ་ཨམ་ཆི་སྨན་པོ་རྩ་བའི་སྒོ་འཛོམས་ཅིག་ཆ་རུག་བསམ་པ་སང་ང་བི་ཌིའོ་ཅོ་ཅེས་མག་ས་དུ་དོ་ཡིན་ཡ་ལེ། ཡང་ན་ནི་ད་གཉིས་པ་སོང་འདུག་ག་ཟེར་ན་གཅིག་པ་བུད་ད། ད་གཉིས་པ་ཡང་ན་ནི་ངེ་ཅག་གཞུང་གོར་མེན་ནི་ཕོགས་ཤིག་ས་ལ་ངེ་ཞེ་རམ་གཅིག་སལ་གཞུང་ན་སེར་ཀར་ན། ཏེ་ངེ་ཅག་མ་ན་དེ་མུ་ད་གཉིས། ཡང་ན་ནི་ང་ཞི་ཡོད་ཀ་ནི་ཨམ་ཆི་ལ་ངེ་ཅག་ཕོགས་ཤིག་སལ་ལེ། སི་རི་རིག་མང་ཉུང་ཅིག་ག་ཟུག་ཤིག་སལ་ན་སལ། ང་ཅག་ཟེར་རེ་ཏོག་སྟོང་30 སྟོང་50 སྟོང་60 མི་ཞུ་གོར་མེན་ནི་ཚིར་ཆོད་ཀྱག། སི་ཌི་བའི་སི་ཌི་ག་ཟུག་ཤིག་ཡོད། གོ་མའི་ཀ་ན་སྟོང་50 60ཡོད་ད། གོ་མའི་ཀ་ན་500 600ད་1000ཡོད་དོ། ང་ཞུ་མི་ཁྱུད། ཞུ་ཉན་ཅང་མི་ནོག་ཞུ་ཅང་མི་ནོག་ཡ་ལེ། ང་ ཏེ་འོ་ང་ཉམ་པོ་ཞུས་ཏང་སལ་པོ་ཅོས། ང་དམག་མི་ཡོད་པའི་དུས་ལ་ང་ཀི་མོ་700ཡོད་པིན་ཡ་ལེ། ཏེ་ང་བསམ་མེད་པིན། ད་ང་1000ཅིག་སོང་པིན་ང་ཅན་འདུག་པ་བསམ་མེད་པིན། ད་1000ཅིག་སོང་ད་ས་ཧཛར་སང་མ་ན་ཏེ་ཁུ་སྟོང་30་ཟིག་གི་ལྡའི་ན་དག་ས་པིན་ཤིན་མི་ཐོབ་པ་ཡ་ལེ། ཉམ་པོ་ཞུས་ཏང་སེ་ད་དོ་ཙོགས་ལ་ཏེ་ཨམ་ཆི་བང་མགྱོགས་པ་གོ་མེ་ག་སྟོང་50་60་ཐོབ་ཅན་མ་ནོག། ཨིན་ནའང་500ཐོབ་པའི་600ཐོབ་པའི་1000ཐོབ་པའི་2000ཐོབ་པའི་འགྲོ་ཏེ་ཐོབ་པ་སང་ན་གཞུང་ཨིན། ཏེ་ནེ་དོ་ལ་སྨན་པོ་ཉེ་ཞའི་གཞུང་སེར་ཀ་རི་སལ་ན་ཐུགས་རྗེ་ཆེ་ཞུས། གཉིས་པ་འོ་དོ་གཉིས་པ་སོང་ཨ། ཡང་ན་གཅིག་ཡང་ན་ང་ཞའི་རམ་གཅིག་ལ་སལ། ཡང་ན་ཉེ་ཞ་གཞུང་སེར་ཀ་རི་རམ་གཅིག་སལ། ང་ཅག་དགོས་དོན་འདུག། སྔན་མ་ལོ་ཁ་ཅིག་གི་སྔོན་ཅིག་ཡ་ཏེ་ནེ་ལིང་ཤེད་རྣམས་ཀྱིས་བཀྲ་ཤིས་མི་ཚོགས་ཞུས་པིན། ཡང་ང་ཞའི་རེ་སྙན་ཅིག་ཨིན་པིན། ཡང་དོ་ཞུས་ཏེ་ན་ཉེ་ཞ་ཡང་ཁོ་རི་སྙན་ནི་ག་ཏ་རིབ་ཅོ་རུ་སོང་ཏ་རིབ་མེ་ནོག། ཁོ་བ་ཐོབ་སེ་གོ་མ་ཐོབ་པི་ལོ་ཨིན་ན་བསམ་བསམ་རེ་ཚོར་རག་ཡ་ལེ། ཏེ་ཁོ་དྲིབ་ལིང་ལ་དྲིབ་ལིང་ལ་སལ། དོ་ཙ་ན་ཨམ་ཆི་ཚེ་རིང་རྡོ་རྗེ་ཁོའང་གོར་མེ་གཞུང་བའི་པེ་ནེ་མང་ཉུང་ཅིག་ག་ན་སྨན་པོ་ཀ་ལེ་ཅོས་སེ་ཁོང་སལ་པིན་ཡ་ལེ། ཏེ་བོ་སལ་པ་སང་ན་ཏེ་ནེ་ཁོང་ཐུགས་རྗེ་བཀའ་དྲིན་ནི་ག་སྨན་པོ་ང་ཅག་ཐོབ་པིན། དག་ས་ཏེ་དག་ས་ལོ་ཆུན་མོ་ཆ་རུག་ཟེར་པ་ཨམ་ཆི་པིན་ཤིན་ན་བིང་སེ་པིན་ཤིན་ན་མེ་ནོག་ལོ། ཁོང་པིན་ཤིན་ཨ་ན་རྒྱ་ཐོབ་པ་མེད་ཀྱག། ང་དྲིན་ད་ཐོ་རེ་ཁོང་རང་ལ་ཐུག་སེ། དེ་རིང་ཁོང་གུར་ཆམ་ན་སེ་འདུག་ཡ་ལེ། གུར་ཆམ་ན་སྤ་ཏེ་ཆམ་པ་སེ་ག་ཆ་ན་ཆམ་པ་མེ་ཁྱེར་ཙོགས་ཆ་ནོག་ཡ་ལེ། ང་ཏང་དེ་ཅི་ཟེར་ཀོ་རོ་ན་ཙ་ན་ཆ་ན་ཆམ་པ་ཆ་རེ་ཁྱི་ཟེར་ཁྱི་ཆེན་མོ་དོ་ཙོགས་ཆ་ནོག། དེ་གི་ཕི་ཡ་ང་ཆམ་པ་སེ་ག་ཆ་མེད་ཅང་ང་བི་ཌིའོ་ཅོས་སེ་ཉེ་ཞ་ཉན་ཏོང་པོ་གཟིགས་བུ་ལ་ཕུལ་ན་ཉན་ཆ་འདུག་ཡ་ལེ། སུའི་ནང་ང་འདུག་སེ་འདུག། སུ་ཉལ་ཅང་ཉིད་ད་འདུག། སུ་ཁ་ཞི་མ་ཟ་འདུག་སེ་འདུག། དེ་ཕི་དེ་ཉན་ཏོང་པོ་གཟིགས་བུ་ལ་ཉན་ཆ་ལག་མ་རང་ཅང་ང་རང་ཆམ་པ་སྦྱར་ན་ཡང་ཡུལ་པོ་ལ་ཕེ་ལ་ཆད་ན་དོ་མ་འགྲིག་པ་བསམ་སེ་ང་ཙ་པི་ཞིག་བར་རྒྱང་བོ་རེ་མི་འཇན་ཏང་ང་ཅང་ཆམ་པའི་མི་ནོག་ཤི་ན་ཁོ་ཤི་ཆ་ལྟོས་ཤི་ལེ་པ་ནི་ཤི་ཆ་ནོག། ལ་ཆ་ན་པར་ཀ་ཅི་ཡ་ལུ་ཆ་ན་པར་ཀ་ཅི་ཡ་ནོག་ཡ་ལེ། དེ་ནི་དཔོན་པོའི་སྙན་ལམ་ཚུགས་པ་འཕྲོད་དགོས། ངའི་ཡུ་ཊི་ལ་དྭགས་ལའང་ཐུགས་རྗེ་ཆེ་ཞུས་ཡ་ལེ། ང་ཅག་རྩ་བའི་དགོས་དོན་མི་རིགས་ག་ལེ། དེ་ནི་ཕེ་སལ་ཊི་འདི་ག་ན་ང་ཅག་ཙམ་ཞིག་དགོས་དོན་ཡོད་དོ་ཚང་མ་སལ་དགོས་ཐུགས་རྗེ་ཆེ་ཞུས། དེ་ནི་རྩ་བའི་དགོས་དོན་ང་ཅག་ཨམ་ཆི་མ་ན་མེད་པ་འདུག། གཞན་ཡུལ་ཚང་མ་ཨམ་ཆི་མ་ན་མེད་ཁན་ནི་ཨམ་ཆི་མེད་ཚེ་ཡུལ་ཅིག་གར་ཡོད། ཉེ་ཞ་མོལ་ལང་ཡ་ལེ། ཉེ་ཞ་མོལ་ལ་ཟ་དང་ཨམ་ཆི་མེད་ཚེ་སྲིང་མོ་ཉེ་རང་མོལ་ལ་ཟ་དང་། བི་མོ་ཉེ་རང་མོལ་ལ་ཟ་དང་ག་རུ་ཨམ་ཆི་མེད། དོ་ཉེ་རང་མོལ་ལ་ཟ་དང་གོ་མ་ང་ཅག་འདི་ཡུལ་པོ་ལ་ཨམ་ཆི་མེད། འདི་ཡུལ་པོ་ལ་ཨམ་ཆི་མེད། མོལ་ན་དེ་ནི་ང་ཞའང་མེད་ཁན་ནི་གྱུར་ནོག། ཨིན་ན་ང་ཅག་རུ་ཀེས་པོ་དོ་ཨིན། ང་ཅག་ཡུལ་ས་ཆ་ཐག་རིང་སི་ཡུལ་ལ་གྲངས་མེད་ཡུལ་ལ་འདི་ན་ཕི་ལོག་ཨམ་ཆི་ཡོང་ཐུབ་ཅེས་མི་ནུག། འགྲུལ་ཐུབ་ཅེས་མི་ནུག། ཅི་བ་ཐུབ་ཅེས་མི་ནུག། ཐུབ་ཐུབ་ཅ་ནོག། གོར་མེན་ནི་ཏན་ཁ་ཏང་སྤ་ན་ཕར་ན་ཁོ་རྒྱག་སི་ལིན་ཌར་རྒྱབ་པ་ཁུར་རེ་ཁྱོང་ན་ག་ཟུག་ཅོས་སེ་ཅི་ག་ཟུག་ཞིག་མི་ཟ་མི་རིགས་ག་ལི་ཕེ་ས་ཏི་ཡོན་ཏན་ལ་སུ་སི་དཔོན་པོ་ཡོན་ཏན་ནི་དགེ་རྒན་ཅིག་འགྲོ་ཁོ་ཁོ་རང་སྐྱོད་ཅ་ནོག་ཡ་ལེ། ཁོ་ཕོགས་ཏང་སྤ་སང་ན་དེ་ནི་སྐྱོད་དགོས་སེ་ནོག་ཟེར་ང་དེ་རུ་ཀེ་ཟིན་ཡ་ལེ། དེ་ནི་ངེ་ཞེ་ཡང་དོ་ཟེར་ནོག་པ་ཁ་ཅིག་ང་ཅག་མ་ཆ་ཐུབ་ཅ་མི་ནུག། གྲང་མོ་འདུག། ད་ད་ལོ་འགྲོགས་ཁྱེད་རང་ཟླ་གཉིས་སི་ཆུ་ཊི་ཟླ་གསུམ་པའི་ཆུ་ཊི་སྤེ་ཤིན་ན་སྤེ་མི་སལ་ཅིག་ཏང་། དོ་ཙོགས་པོ་ཡོང་མོ་ང་ཅག་ཨམ་ཆི་དགོས་དོམ་འདུག། རྩ་བའི་དགོས་དོམ་ང་ཅག་ཨམ་ཆི་འདུག། དེ་ཕི་ཡ་དེ་ནས་ཡུ་ཊི་ལ་དྭགས་སི་དཔོན་པོའི་སྙན་ལམ་ཚུགས་པའང་འཕྲོད་དེ་འགྲོ། ཡུ་ཊི་ལ་དྭགས་སི་ཉེ་རང་ཐུགས་རྗེ་ཆེ་ཞུས། ང་ཅག་ཨམ་ཆི་གི་དགོས་དོམ་ག་ན་ག་ན་མེད་སལ། ཡང་ལྡབ་སྐྱོར་ཆ་རག། ཡང་ན་ང་ཞའི་ཨམ་ཆི་སལ། ཡང་ན་ཉེ་ཞའི་ཨམ་ཆི་སལ། ཐུགས་རྗེ་ཆེ། དེ་ཡང་ནོར་བ་འཁྲུལ་བ་ཡོད་ན་དེར་ང་དགོངས་པ་སལ་ལ་མཛད། དེ་ནི་ཡུལ་ཁ་བ་ཅན་ཅིག་ཡིན་ནོག། གྲངས་མེད་ཡུལ་ཅིག་ཡིན་ནོག། ཡ་ཆམ་པ་སྔན་མ་ལ་ཡོང་ཙོག། ཡང་ད་ལོ་ཡོང་སེམས་མི་ཞུ་ང་དོ་མི་ཞུ་ལེ། སྔན་མ་ཆམ་པ་ཅེ་སྣབས་རྒྱུ་ཅེ་སྣབས་འདི་གི་ཇི་རེ་གང་སོང་སེ་སྣབས་དམར་པོ་ཅུང་ཀ་ཤི་ཉེ་ཞ་ཁྱེན་ས་ལེ་འགྲོ་ཅུང་ཀ་ཙོག། ཅུང་ཀའི་སྣ་ཙོག་རང་ད་ཆ་མེད་འགྲོ། དམར་པོ་རང་མ་དམར་པོ་རང་ཆ་ཆ་མིན་ཡ་ལེ། ནག་ཐེ་བར་ཆ་ཆེན་སྣ། དོ་ཙོགས་སང་ཆ་ཅན་ང་རྫུན་མ་ནི་མི་བཏང་། རྫུན་བཏང་ཆ་སྤུ་གུ་ན་ནི་དེ་བི་ཡ་དེ་ནི་གཞུང་སེར་ཀ་ལའང་ཐུགས་རྗེ་ཆེ། ང་ཞའི་ཡུལ་འབྲུག་བིང་ཡུལ་ལ་ས་ཆ་འདི་གའི་དེ་ནི་ང་ཅག་ཨམ་ཆི་དགོས་དོམ་འདུག། དེ་ལ་ཐུགས་སྣང་ས་ལེ་ག་ན་མེད། ངེ་ཅག་མི་ཊིང་ཅིག་མཛད་དེ་ཡ་ན་ཡ་འདི་ཨམ་ཆི་ཡུལ་ལ་དགོས་དོམ་ཡིན་ནོག་མེན་ནོག། ཡང་ན་ལིང་ཤེད་དེ་དགོས་པ་ས་བ་ཏྲིས་མཛད། ང་ཞའི་རེ་དགོས་པ་ནོག། ལིང་ཤེད་དགོས་པ་དེ་མིན་ནི་ཅང་མེད་ཀྱོག། ད་ས་སར་པ་ས་མེད་ཀྱོག། ཡར་ཀོན་སེ་ལ་རང་མེད་ཀྱོག། ཡང་ན་ཡུལ་ས་དཔོན་པོ་མེད་ཟག་ས་ཐེམ་ཁ་མེད་པ་ས་ན་འདི་ཧ་ལ་ཀྱ་འདུག་ཡ་ལེ། ང་ཞ་དེ་ནས་འུ་ཟུག་ཞིག་ཆ་རུག་ཡུལ་ལ་དེ་ནས་ང་ཞའི་ཡུལ་ལ་ཨམ་ཆི་མེད་པར་ཀ་ལ་བ་དོ་ཞིག་འདུག། དེ་ཕི་ཡ་གཞུང་སེར་ཀ་ལ་ཐུགས་རྗེ་ཆེ་བཀའ་དྲིན་ཆེ་ཞུས། དེ་ནས་སེར་ཀ་རེ་མགྱོགས་པ་སང་མགྱོགས་པ་ང་ཅག་ཨམ་ཆིག་ས་ལེ་འགྲོ་ཡ་སྨན་ཅིག་མཉམ་པོ་ཐོ་རེ་ནང་ལ་སླེབས་པིན་འགྲོ། དེ་སྨན་ཀུན་ན་མགྱོགས་པ་སླེབས་པིན་སེམས་ཅན་རེ་བ་ཡིན། དེ་ནོར་བ་འཁྲུལ་བ་ཡོད་ན་དེ་ནི་ང་དགོངས་པ་སལ་ལ་ད་ཇུ་ལེ། ཐུགས་རྗེ་ཆེ། ཡ་དེ་ནི་ངའི་བརྙན་ཐུང་གཟིགས་མཁན་ཚང་མ་དེ་ནི་ང་ཞུ་བ་ཕུལ་ལེད། ཉེ་ཞ་ས་སབ་སི་ཀ་རབ་མཛད་ཤེར་མཛད། དེ་ནི་ང་ཞའི་འབྲུག་བིང་སི་ཡུལ་པོ་ཡིན། དེ་ནི་ཉི་མ་སྒྲོལ་མ་དལ་འདུག་སེ་ང་བི་ཌིའོ་ཅོ་སེ་མིན། མ་ན་ཡང་རང་ཡུལ་ལ་ཨི་ཟུག་ཞིག་པ་སེམས་མ་ཁོང་ཁྲོ་ཡོངས་པ། འདུག་བྱུང་པ་འདི་ཁར་ག་ལེ་འདི་ག་ན་ཡོངས་སེ་རྐང་པ་པེ་རག་ཡ་ལེ། དེ་རྐང་པ་དཔེར་ན་དེ་ང་ཞི་ཡུལ་པོ་ལ་དེ་ཁ་བ་ཅན་ཡུལ་ལ་ལམ་མེད་ཚེ་ལམ་མ་སླེབས་སེ་ཡུལ་ལ་ད་ལམ་ནང་ད་ལོ་དང་སླེབས་ཅེས་ཙོགས་ཡིན་ནོག་སྒྲུབ་ཅེས་ཙོགས་ཡ། དེ་ག་ན་ཁ་ཀུན་ཕང་འགྲོ་དང་དེ་དུས་དུས་སི་ག་ཁ་ཕང་འགྲོ་ལིང་ཤེད་དུ་ཚུགས་པ་ཁ་ཕང་ཙོགས་ཟེར་ཁན་ནི་གནས་ཚུལ་ཅི་ཡང་ཚོར་ཡ་ལེ། དེ་ནི་དོ་ཕང་ཅེས་པོ་ལ་ས་ཅེས་པོ་ལ་གཞུང་སར་ཀར་ལ་ཐུགས་རྗེ་ཆེ། ཁྲི་ཀེ་དར་ཉེ་རང་ཐུགས་རྗེ་ཆེ། ག་ཁྲི་ཀེ་དར་ཅིག་ཁ་ཕང་སེ་ཨ་ཟུག་ཡིན་ནང་དེ་ནི་ངེ་དོ་ལའང་ཐུགས་རྗེ་ཆེ་ཞུ་དགོས་ཤ་ཟིན་ཡ་ལེ། ང་ཞུས་ཐུགས་རྗེ་ཆེ། དེ་རིང་ང་ཅག་ཨམ་ཆི་སྒོ་འཛོམས་པའི་ཀ་ང་དེ་རིང་བི་ཌིའོ་ཅོ་ཅེས་མག་སད་པོ་དེ་ན་ཡིན། འདི་ག་ན་ང་དགོངས་པ་སལ་ལ་མཛད། འདི་ཡང་ནོར་འཁྲུལ་ཆེ་འགྲོ་ངེ་ཅག་སུའང་སེམས་མ་ཕོག་ཅེས་ཤིག་མེད། སེམས་མ་ག་ཟུག་ཕོག་ཅེས་མེད་ཅི་ཕོག་ཅེས་མེད་ཟེར། ང་ཅག་ཨམ་ཆི་སྒོ་འཛོམས་ཡོད་ཟེར། ང་ཅག་ཨམ་ཆི་མུ་ད་ང་རུ་ཀེ་ཞིག་ཅོ་ཅེས་མིན་ནེ་ཅང་ང་ཅིག་ཅིག་ཁེ་ལབ་ཅིག་མ་ཟེར་མེད། ཡང་ཨམ་ཆི་ང་ཅག་ཨམ་ཆི་དུ་འགྲིག་མི་ནུག་ཨ་འགྲིག་མི་ནུག་ཟེར་ཁན་ནི་སྤེ་ར་མེད། འགྲིག་མེད་པའི་ཞག་མེད། ཁོ་ཡོད་པའི་ཞག་ཡོད། སལ་ན་ཐུགས་རྗེ་ཆེ། ང་ཅག་དེ་སྒོ་འཛོམས་བོར་ས་སྒོ་འཛོམས་ང་ཅག་ཨམ་ཆི་འདུག། དེ་ནས་དེ་ལ་ཐུགས་རྗེ་ཆེ་ཞུས། དེ་ནས་འདི་གའི་ཐུགས་སྣང་སལ་ན་བཀའ་དྲིན་ཆེ་ཞུས་ཡ་ལེ། དེ་ནས་ཡང་ཡོང་ཆ་མེད་ན་ཡང་ང་ཅག་ཨ་པ་ཏིན་ང་ཅག་དེ་པ་ཏིན་ཨེ་ལེག་ཤན་ནི་དུས་ལ་ཉེ་ཞ་ཚང་མ་སྐྱོད་དེད། ཉན་ཅོག་ཤང་ཅོས་སེ་ས་ན་མཛད་ས་ན་མཛད་ཉན་ན་མཛད། ཨེ་ལེག་ཤན་ནི་དུས་ལ་ང་ཅག་ཨ་ཅོན་དུ་ཅོན་དུ་ཅོན་དེ་རིང་ཉེ་ཞ་ཀུན་ནི་སྤྲུག་པྲག་ཟེར་ཁན་མེད། ང་ཞི་ཡུལ་ལ་ཐིང་འཇམ་མེད། ག་པ་ཏི་ཡིན་ན་ཡིན། ག་པ་ཏི་ཡིན། ང་ག་པ་ཏི་ཡིན། ང་ཁོ་བ་པ་ཏི་ཡིན་ན་བསྟན། ཉེ་ཞ་ཚང་མ་ཐིང་འཇུ་མེད་དུ་ནོག་ཡ་ལེ། དེ་ནས་ཨེ་ལེག་ཤན་དེ་དུས་ལ་དེ་ནས་མཚན་ན་འགྲུལ་ཆ་ཉི་མ་འགྲུལ་ཆ་ཉི་མའི་ཀུང་ང་འགྲུལ་ཆ་ཉི་མ་ཟ་ར་ཆུ་ནང་རྒ་ལེ་འགྲུལ་ཆ་དེ་དུས་ལ་དེ་ནས་ཉེ་ཞ་བག་བག་ཟེར་དོ་ང་པ་ཏ་ཁྱེན་སལ་ཡོད་སལ་པོ་ཉེ་ཞ་ཚང་མ་ས་ན་མཛད། ཉན་ཅོག་ཤང་ཚོ་ཟེར་ས་ན་མཛད། དེ་ཙ་ན་དེ་ང་དུས་ཤིག་ཐོབ་བེན་འགྲོ་ག་པ་ཏི་སྐྱོད་ནང་དེ་ན་ང་སོ་སྐྱུག་དང་ཅ་ནོག། ང་དང་དེ་ཅི་ཡ་ཤེས་སེ་མེད། ང་ཞི་ཡུལ་ལི་སྐོར་ལ་སྐལ་བ་བར་དོ་ང་ཞུས་སེན་ཇུ། ཐུགས་རྗེ་ཆེ།